The Dark Through Ages. ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་ལྷན་རྒྱས་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཨི་སང་སྔན་ལ་ང་ཏང་ཤམ་ཕྱོགས་གཏིང་མོ་སྒང་ངི་ས་མན་པེ་མེ་མེ་བསྟན་འཛིན་ཚེ་རིང་ཁོང་ཁེ་ནང་མ་ན་དེ་ཙ་ན་སྔན་མེ་ཏུས་སི་མ་ཚོང་དཔོན་གོ་ཆོད་ཅིག་ཅིག་གི་ཐེ་ནོག་ཤམ་ན་དམིགས་བསལ་ལི་གཏིང་མོ་སྒང་ན་དེ་ནས་མེ་མེ་ལེ་ཡ་ཁེ་ནང་ས་མན་སྟོང་བདག་ཟེར་དེ་ཙ་ན་སྟོང་གཅིག་གི་བདག་པོ། ང་ཏང་མདང་དེ་རིང་ད་ཀ་རོར་པ་ཏི་ཟེར་ར་མི་འདུག་ཨ་ལེ། འོ་དེ་ཙོགས་ལ་དེ་ཙ་ན་སྟོང་གཅིག་ཡོད་མཁན་ནི་མི་མ་དཀོན་མོ་ཡོད་ཀྱག་ཡང་ལ་དྭགས་ལ་ལེ། དེ་ནས་མེ་མེ་བསྟན་འཛིན་ཚེ་རིང་ས་མན་ལ་ཁེ་ན་ཀིར་མོ་སྟོང་གཅིག། དེ་ནས་སྟོང་གཅིག་ཡོད་ཀྱག་ཟེར་དེ་ཙ་ན་ད་ས་མན་སྟོང་བདག་ཟེར་རེ་མ་སྐད་གྲགས་ཡོད་ཀྱག། འོ་དེ་མེ་མེ་ལེ་ཁེ་ན་བྱང་ཐང་སྐྱོད་མཁན་ཡང་རྒྱ་མི་དམག་མི་ངུན་ནི་བཟུང་མཁན་ནི་སྐོར་ལ་ཡེ་སང་སྔན་ལ་ཁག་གཉིས་ཉེ་ཞ་ལ་སྐུ་མདུན་ལ་ང་ཕུལ་ཡོད། སྔན་མ་ཁག་གཉིས་པོ་བོ་མ་ཅིག་ཅིག་བཅོས་པིན། དེ་སྟེང་ན་ཡང་དེ་བོ་རེ་ན་ཡང་ང་ཁོང་རེ་མོལ་ལ་མཛད་དེ་ནག་མ་ན་ཨ་ཟུག་གུན་བི་ཌིའོ་གུན་མང་སེ་རིང་མོ་འདུག་མ་ན། གང་མ་ལྟ་ཆ་ལ་ཊའིམ་མང་པོ་ཟ་རུག། དེ་ནས་ཕེ་ཏེ་རག་ཆ་རུག། ཆུང་ང་རིག་ཆུང་ང་རིག་ཅོས་མོ་ལེ། སྤ་སྤེ་རེ་སླེབས། དེ་ནང་བཞིན་དེ་ནས་ང་སེ་དང་ཡན་ཐུང་ཅིག་ཅིག་པོ་ལ་དེ་ནས་ཁག་གཉིས་ཕུལ་ཏེ་ཉེ་ཞ་ལ་སྐུ་མདུན་ལ་ཕུལ་པིན། ད་དེ་རིང་མེ་མེ་བསྟན་འཛིན་ཚེ་རིང་དེ་ནས་རྒྱ་མིའི་དམག་མི་བཟུང་མཁན་ནང་དེ་ནས་དེ་སྟིང་ན་ཅི་སོང་ཟེར་མཁན་མང་གི་ཡང་ཚང་མ་ལ་ང་སན་ཆ་ལ་ཕུལ་ཡིན། དེ་ནས་མདང་ཁག་གཉིས་པའི་ནང་ང་ཡོད་ཞུས་པིན་གྱི། མེ་མེ་ལེ་ཁེ་ན་གུར་རི་ནང་བཙོན་ལ་བཏང་སེ་ཡོད་ཀྱག། གུར་རི་སྒོ་ཨ་ཁེ་ན་མ་ཁྱི་མ་ན་ཟ་ཆ་འཐུང་ཆ་མ་ན་ཁྱི་ཚན་ཏེ། སྤྱང་ཁྱི་འབྲོག་ཤ་གཉིས་བཏགས་སེ་ཡོད་ཀྱག། གུར་རི་སྒོའི་ཕི་ལོག་ག་ཁེ་ན་ང་ཏང་སྲུང་མཁན་བོར་ཡོད་ཀྱག་དམག་མི། ང་ཏང་རྒྱ་ནག་ཡིན་ལེ། ཏུ་བག་ཀ་ལེ། དེ་ནས་མེ་མེ་ཨ་ཏེ་བོ་མོལ་ལ་ཟེར་ཀྱག་རྒྱ་མི་ངུན་ནིས་ཀྱི། ད་ཁྱེད་རང་ཁེ་ན་ཐག་ཆོད་དེ་རྒྱ་གར་རི་གོར་མེན་གཞུང་གི་ཕྱོགས་ན་ཁྱེད་རང་ལམ་བཅུག་མཁན་ནི། དེ་ནས་ཁྱེད་རང་འདི་ན་ཇ་སུས་ཡིན་ནོག། ཁྱེད་རང་ང་ཞིག་ཁ་པར་ལེན་ན་ཡོང་སོང་ནོག། དེ་ཕེ་ཁྱེད་རང་མ་མི་དུས་སྐྱལ་ལེན་ཐིག་འདུག། ཁྱེད་རང་ཨི་ཟོ་ཕུད་བཏང་ཆ་ཁེ་ན་ང་ཞ་མ་ཧྲན་ཏེ་སྐྱོང་ཡོང་ཆ་འདུག། དེ་ཕེ་ཁྱེད་རང་ཕུད་ཆ་མེད། ཁྱེད་རང་ཁེ་ན་ད་ཨི་ཀ་ན་ང་ཞི་ཆེན་མོ་ནན་མཁན་ཡོང་ཆ་དེ་རིང་། དེ་ནས་དེ་བོ་ན་མཉམ་པོ་ཁྱེད་རང་ཁེ་ན་པེ་ཅིང་ང་ཁྱེར་ར་ནོག། དེ་ནས་པེ་ཅིང་ང་ཁྱེར་ཁྱེད་རང་ད་རུང་གྲིབ་ཏ་བཏང་ཆ་ནོག། དེ་ནས་ཁྱེད་རང་པེ་ཅིང་ང་ཇེལ་ལ་བཀག་སེ་བོར་ཆ་ནོག་ཟེར་རེ། ད་ཁོ་ཟམ་སེ་འཇིགས་ཤུགས་སེ་ཡིན་ནང་ཡ་ཨ་སི་ལི་བདེན་པའི་དེ་ཟུག་གི་འཆར་གཞི་ཡོད་པིན་ནང་ཅི་ཡིན་ནང་། འོ་དེ་བོ་མེ་མེ་ཡ་མོལ་པ་སང་མེ་མེ་མ་ཐུགས་སྐྱོ་མོ་ཆོད་ཀྱག། དེ་ནས་མདང་ཉེ་ཞ་ན་ཞུ་ཐིག་ཡོད། དེ་བོ་བདེན་པའི་ཡིན་ཀྱག་ད། མེ་མེ་ཟུམ་སེ་བོ་རེ་ཁོང་ཁྲོ་པ་ཚང་མ་ཕུད་ཆ་སི་རྒྱ་ནག་པ་ཐག་ཆོད་དེ་ཡིན་ཀྱག། ཅི་ཟེར་ན་ང་ཞ་ནི་ཆེད་མེ་མེ་ཟེར་རེ། འོ་དེ་ང་ཏང་གྲངས་ཀ་པའི་ཚེ་དབང་ནོར་བུ་མེ་མེ་ཁར་ཇི་ཁྱོང་ཙ་ན་ཟེར་ནག་ལོ། དེ་ནས་མེ་མེ་མདང་ཞུ་མཁན་ནང་བཞིན་བ་ཇུ་ཇུ་ང་ཕེག་བཏང་སེ་སོང་ཧེ་ཟེར་སྐམ་ཡིན་ན། ཟེར་པ་མེ་མེ་ཨ་སྟག་ན་རི་གོ་མེ་མེ་རི་ཏོབ་ཏོབ་ཀྱི་སྟག་ག་ཡོད་པ་སང་ན་ཡོག་ན་ཨ་ང་ཏི་མི་ཚང་མ་འདུག་སེ་ཡོད་མཁན་པོ་མཐོང་བ་ཁྱེར་ངེ་ན་གྲོགས་པོའི་ཐ་མེ་ང་སྤང་ཞིག་ག་ཡོད་པ། དེ་ནས་ཁོང་ཐག་པ་བག་པ་དེ་ཚང་མ་སྡོམ་མི་ནི་ཡབ་ཆ་དེ་ཚང་མ་ཁྲིག་བཅོས་ནི་དུ་རོ་སྔོན་ལ་ཤ་ཤ་ཕུག་ཕུག་ཅན་ཡ་བན་ཅིག་ན། དེ་ནས་མེ་མེ་མདུན་ལ་མ་ན་མཐོང་ནི་མ་ན། དེ་ནས་ཕྲུ་གུ་ཐུག་ག་ཡོང་སྐྱག་མདང་ཞུས་མཁན་ནང་བཞིན་ལ་དེ་ནས་ཕྲུ་གུ་ལ་མཉམ་པོ་སྤེ་ར་སོང་སྐྱག། ཡ་དེ་ཐིག་ན་ཨེ་ནས་མེ་མེ་མདུན་ལ་མེ་མེ་མཐོང་ནི། ཁོའི་ཁྲོ་པ་མི་མགོ་15་དེ་ན་མེ་མེ་ཁུ་རི་ཕྲུ་གུ་ཡང་ཡོད་སྐྱག་བསོད་ནམས་བཀྲ་ཤིས། མ་ན་ཀ་ལེ་སོང་སྐྱག་དེ་སྣ་སྤི་ཀ་ན་ལེ། ག་ཀ་ཁོང་འདུག་སེ་ཡོད་པིན། རང་ས་ཅོ་སེ་ཕོག་སེ་འདུག་སེ་ཡོད་པིན། དེ་ཀ་ན་མ་ན་ཐག་ཆོད་དེ་དུ་རོ་སྔོན་ལ་ཀ་ལེ་དེ་ནས་ཁོང་སོང་སྐྱག་ལེ། ད་མེ་མེ་ཁེ་ནང་མ་ཧྲན་ཏེ་ཐུགས་སེ་ཡོང་སྐྱག། ཡ་ད་བདེན་པའི་དེ་ནས་ད་ང་ལུས། ད་ཁྲོ་པ་ཚང་མ་སོང་། ད་ང་མི་ཕུད་ཆ་ཐག་ཆོད་ཡིན་ཀྱག་བསམ་སེ། མ་ན་མེ་མེ་སེམས་པ་སྐྱོ་མོ་སྐྱོད་ཀྱག་ཡ་ལ་དེ་ཀ་སྔན་མ། དེ་ནས་དེ་ང་ཏི་དེ་མི་15་ཁེ་ནང་དེ་ཀ་ན་སོང་སེ། ཁོང་ཛ་ར་བཟོ་སེ་ཐེན་ཅིག་ན་སོང་མཁན་ཡིན་ཐི་རག་མ་ན་ཉིན་གུང་ང་ལེ། དེ་ནས་དེ་ཉི་མའི་ཉིན་གུང་པོ་འདུག་སེ་ཕི་ཏོག་ག་དེ་ནས་མུན་ཆུ་རུབ་ཡིན་རུབ་ཡིན་ནི། དེ་ནས་འོ་དེ་རྒྱ་ནག་པ་ཆེན་མོ་སླེབས་སེ་མདང་ང་ཞུས་སེ་ཡིན་ན། དེ་ནས་ཆར་པའི་ཡང་ཀྲམ་ཀྲམ་ཅིག་བཏང་སྐྱག། དེ་ནས་ཨ་ངལ་དོ་ཡི་ཀ་མ་ན་ཡང་གུར་ཅིག་མ་ཆེན་མེག་བཏང་སེ་དེ་ནས་ཁོང་གཟབ་གཟབ་རྒྱལ་རྒྱལ་ཤོ་སེ་མ་ན་དེ་ཞག་མ་ན་དར་སེ་གླུ་དབྱངས་བཏང་ང་ཙོགས་མ་ན་ད་ཆེན་མོ་ལ་ཕེབས་བསུ་ཞུ་ཆ་ནང་དེ་ནས་ཁོང་ང་དཀར་སེ་རོལ་དབྱངས་རོལ་ལེན་ནང་ཅིན་ནང་ཁོང་ཁེ་ནང་ཁོང་འདོན་ཐང་ཅིག་མ་རྒྱས་པེག་ཕུལ་ཏིག་སོང་། རྒྱ་མི་ཆེན་མོ་ལ། སྐྱོད་པ་འོ་དེ་ཞག་དེ་ནས་ཆར་པའང་བཏང་འདུག་ཡིན་ན་ལེ། ཆར་པ་བཏང་སོང་སང་ན་དེ་ནས་དེ་ཁྱི་གཉིས་ཀ་ཁེ་ན་ཁྱི་པུ་ལི་ན་བཞུགས་སྐྱག། ཡ་དེ་ནས་དེ་ཞག་ནི་མི་སྐོན་འགྲིག་སོང་བས་ན་ཅིན་དེ་སན་ཏྲི་ཡང་ཡང་མ་ན། ད་ནས་མ་ན་མ་འདུག་ག་བར་བར་ལ་ཙིག་ཙིག་རེ་བསྟན་ཡོང་སེ་བསྟན་འདུག་ཅག་མེ་ནི་སན་ཏྲི་མ་ན་དེ་ཀ་དུར་རྒྱུན་ན་ད་ནས་མ་འདུག་ཟོ་ཉེ་རང་ལེ། ད་དེ་བར་བི་ན་དེ་མེ་མེ་བསམ་ཀྱག་ད་ཉན་ན་ནི་ཡག་ག་ཤོར་བ་ཉན་ཆ་རེ་ཐབས་ཅིག་ཆོ་ན་མི་ཡ་ན་ཧེ་བསམ་སེ་མེ་མེ་ཁུ་ཤ་རེ་ཆོ་སེ་དེ་འདུག་པ། དེ་ནས་མུན་ཆུ་ཐེང་རུབ་སེ་ན་ཉེ་རང་ལེ་པན་ཅིག་ན། ཨོ་རི་ཀ་ཅིག་ཅིག་ཡོང་དོ་ཉེ་རང་ལེ་སི་པེག་ལེ་མ་ན་ཁྱོག་ཐོང་ཅིག་འདུག་ལོ་སུང་ཙེ་འདུག་ལོ་མ་ན། མེ་མེ་ཡོང་སེ་ནང་སྐོ་ན་ཙིག་ལྟ་ལོ་ཉེ་ན་ཨ་ལེ་ཀུར་བི་ན་ལེ། ད་སྤ་ཅི་མེ་མེ་མུན་དི་ག་འདུག་སེ་ཡོད་པིན་ལོ་པ། ཡི་ཕྲུ་གུ་མཐོང་འདུག་ལོ་ཕི་ལོག་པོ་ན། ཨ་ཐང་རིང་ན་འོད་འདུག་སེ་འདུག་ལོ་ཉེ་ན་ལེ། པེ་ཊྲོ་མེགས་གེས་འདུག་སེ་འདུག་ལོ་ལེ། དེ་ཨ་ཟུག་པའི་ཕྲུ་གུ་མཐོང་འདུག་ལོ་མེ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 ་ཟེར་ཨག་ལོ་ལེ། ཧ་ལེ་ཧའོ་ཟེར་སྤེ་ལོ་པ། ཨ་ཟུག་པའི་ཕི་ལོག་པོ་ན། ཟུག་པ་རུག་ལོ་ཉེ་ན་ལེ། ཧའོ་ང་ཤོར་ན་འགྲིག་ག་མེ་མེ་ཆོ་ཤོར་ར་ཟེར་པ་ཅི། ཟེར་ན། སོང་ལོ་ཉེ་ན་ལེ་སི་པ་ལེ། མ་ཅིག་མེ་མེ་ལའོ་ལངས་སེ་ནང་། ས་ལག་ཅིག་ཡོད་པིན་ལོ་སྟག་པོ་ལ་ཡོང་ལོ་སྒོ་ནས་འཁྱག་སུ་བསམ་སེ་ཚན་ལ་ད་མ་ས་ཆ་ནང་ཚུགས་ཐུལ་ཆ་ནང་ཅི་ཆ་ནང་རྒྱ་ནག་སྒོ་ནས་མེ་མེ་ཀུར་བི་ནང་ཉིད་དང་སེ་ས་ལག་པོ་ཕངས་སེ་ནང་། ཏེ་ཕེ་འོ་དེ་ཚེ་དབང་ནོར་བུ་ཕེ་སྒི་བི་གང་ཁྱོང་ལོ། ཏེ་ཆང་གཡོག་པའི་ཁོའི་ནང་ཁྱི་ངུ་ནང་ཕི་ལོ་ཨ་བིང་མ་བླ་མ་མཁྱེན་ཟེར་ནང་མ་ན་ཤོག་བིང་ཡོང་སེ་ལོ་མ་ན་ཁྱི་སང་ཆང་ཟེར་ར་མི་འདག་ལོ་ཉེ་ན་ལེ། ང་ཅིག་པད་ད་ཁོ་རང་ལ་དྭགས་ནོ་ལ་ད་སེ་ག་རུ་དག་སེ་ད་རེ་སེ་མི་15་ཤོར་གོ་མ་ག་ན་ཡོང་སྤིན། གོ་མ་ཅིག་མ་ན་ཧལ་ཅིག་ཏོ་ལ་བདེ་མོ་ལ་ད་སེ་ཤོར་བིན་ལོ་ཉེ་ན་ལེ། པད་ཤོར་བ་ཅིག་མ་ན་མཐོང་མ་མཐོང་མཐོང་ཐིག་མ་སོང་ལོ་ཉེ་ན་ཡ་མ་ན་ཐེན་ཅིག་སག་པ་ནི་ཅང་མ་ན་ཅི་གཏོང་ཟེར་ཁན་ཅིག་མ་ཡོང་ལོ། ཏེ་ག་ན་མ་ན་པན་ཅིག་ནར་ཅིག་མ་ན་ཀི་ལོ་མི་ཊར་ཕེད་ཙེག་ཤོར་རེ་ནང་ཨི་ཏུ་ཡོང་ལོ་ཉེ་ན་པེ་བ་དོན་དག་མེད་ཀ་ནི་ལས་བ་སོང་ལོ་ང་མ་ན། ཏེ་ན་ཤོར་རེ་ཁོ་ལམ་བོ་ལ་ཏེ་ཅང་ལོ་ཨ་མི་ངུ་མ་ན་ཡོང་ཅང་ལོ་ཁོ། ཁོང་ལྟ་འདུག་ལོ་ལེ་མ་ན་མང་ང་ཏན་མ་ན་རྒྱ་མི་ཡ། ཏེ་ཀ་ཡོ་ནེ་ཡོང་ཅང་ལོ་ཏག་ས་ནོན་ཅང་ལོ་ངེ་ཀ་མ་ན། ཨེ་ནེ་མ་ནོན་ན་ཐག་རིང་ན་ཤོར་བ་མཐོང་ན་ཏུ་བག་བཏང་ཅང་ལོ། དུ་ད་མ་ན་མ་འདྲི་ཡ་ན་བསམ་སེ་མེ་མེ། དེ་ཀ་ན་མ་ན་ཀིར་ལོག་སེ་ནང་དེ་ནེ་དབ་ཐམ་སྤིན་ལོ་ཡ་ལེ་ཡ་ན་རི། མ་ན་དབ་ཐམ་སེ་ཐམ་ཐམ་སེ་མ་ན་ལ་དྭགས་ངོ་ལ་ཤོར་རེ་མ་འོང་ཁོ་རང་རྒྱ་མི་ཁུ་རི་ན་ཤོར་བིན་ལོ་ལེ་མ་ན་གོ་ལོ་བ། རི་ཐམ་སེ། རི་ཐམ་སེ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 ་མེ་མེ་འཛག་སིན་འཛག་སིན་སྐྱོང་ལ་སྐྱོང་ལ་སྐྱོང་ལ་དྲག་འཛག་སིན་སོང་བས་པན་ཅིག་སོང་སེ་མ་ན་དེ། སྐད་ཅིག་ཡ་ལྷེ་བ་ཅིག་ལྟ་སྤིན་ལོ་པ་ནི་ཨེ་ནེ་ཧི་ལིང་བཞུགས་ལོ་ཡ་ལེ་ད་ག། ད་མ་ན། དེ་ཊོར་ཆ་ཁུར་ཁན་ནང་འོད་ཁུར་ཁན་ནང་མ་ན་ཟེ་མ་ན་ལྷག་ལྷག་མང་པོ་བ་ལོ་རྒྱ་ཁོར་པོ་ལ་མ་ན་ཅིང་གར་ཀུ་ཅོ་བིང་བིང་ལོ། ཨ་ཀ་མཐོང་འདུག་ལོ་ཁོང་གི་ཀེམ་པོ་ལེ། ཨེ་ནེ་མ་ན་ཧི་ལིང་ཧ་ལང་མང་པོ་བཞུགས་ལོ་མ་ན། ལྷུང་སྤེ་ན་ཏུ་བག་མ་ན་མང་པོ་བཏུག་ལོ་ལེ་མ་ན་ཁྲམ་པམ་པམ་པམ་ཟེར་པ་ཅིག་མ་ན་མང་པོ་བཏུག་ལོ་མ་ན། ཡ་དེ་ན་ནི་ཨེ་ནེ་ཐེན་ཅིག་བས་པ་ཅིག་ཨེ་ནེ་རྟ་ཞོན་ཁན་མི་17་མ་ན་15་16་ཅིག་པད། ཁེར་ལོ་ལེ་ཡ་མ་ན་མེ་མེ་ཨར་ད་སེ་ལེ་དེ་ན་ཨ་སི་ལ་མེ་མེ་སང་དེ་ན་བཞུགས་སེ་ཀ་ཡོངས་ན་དེ་ན་བཟོ་མེད་ཀྱག་མེ་མེ། མེ་མེ་མ་ན་ཡུ་ཏེ་འཇོད་ཀྱག་ཉེ་རང་ལེ། པ་ཅིག་མ་ན་ལ་དྭགས་ངོ་ལ་ལྟ་སེ་ག་ན་ཁོའི་ཁྲོ་པ་16་པོ་དང་སོང་བིན་དེ་ངོ་ལ་ལྟ་སེ་ཁེར་ལོ་མ་ན་ཡ་སེ་མ་ན་ལྟ་ཁོ་པ་སེ་ལེ། དེ་ནས་རྒྱ་ནག་ཁོ་ལ་མ་ན་ཊོར་ཆ་ཁུར་ཁན་ན་ཟུག་ཁུར་ཁན་མ་ན་དེ་ས་མང་པོ་ཙལ་ལོ་ལེ་མ་ན། དེ་ན་ཁུར་ཁོ་ལ་མ་ན་ཧི་ལིང་ཀོ་ལིང་བཞུགས་ཏིག་སོང་ལོ་མ་ན་ཅང་ག་ལེ་ཊོར་ཆ་ཁུར་ཁན་ནི་མི་ཙལ་འདུག་ལོ་མ་ན་པད། ཡ་མེ་མེ་ནི་རྒྱ་ནག་ད་ཁོ་ཐམ་ཙམ་ཁོ་ད་ལོ་མང་པོ་མ་ན་ཆུང་ན་ཕ་ལ་མ་ན་བྱང་ཐང་འགྲུལ་འདུག་ཁན་ལ། མ་ན་བྱང་ཐང་རི་ནང་ལུང་ནང་མ་ན་མེ་མེ་སང་ལ་ཟེར་ཁན་ནང་བཞིན་ལུང་པ་ནང་ཆུ་ནང་ས་བབས། མ་རྒྱ་ལ་ཅོས་སེ་ཤེས་སེ་ཀྱག་མེ་མེ་ཡ་ལེ། ཤེས་པ་སོང་ན་མི་སྟོ་ཁོ་ང་དེ་ངོ་ཤེས་ན་ལོག་ཡིན། སྐབས་ཐོག་པོ་མ་ན་རྒྱ་མི་ཁུ་རི་ནང་ལྟ་སེ་སོང་བསམ་སེ་ན་ཨེ་ནི་མ་ན་ད་རུའང་མ་ལོག་བ་དེ་ན་དྭགས་པོ་བཞུགས་སེ་བཞུགས་སེ་རྒྱ་མི་ངོ་ལ་མགོ་ལོག་བ་སྟོ་རྒྱ་མི་ནང་བཞུགས་སེ་སོང་ཀྱག་ནི། བོད་ངོ་ལ་ལྟ་སེ། སོང་སེ་སོང་སེ་ཏེ་ཕི་ཏོག་དེ་མཚན་པོ་གང་མ་འགྲུལ་པ་སང་ན་མ་ན་ནང་ཁུ་བ་མ་ན་ཆག་པོ་མ་ན་རྒྱ་མི་ནང་བཞུགས་སེ་སྟིང་ན་ ཨེ་ནེ་སྔ་ཐོག་ག་ནམ་ལངས་སིན་ལངས་སིན་ནི་ཨེ་ནེ་ཕོ་ལོང་ནང་རྫ་ཡོད་ཚེ་རྒྱ་ཡེ་ཀ་སླེབས་ལོ་ཉེ་ན་ལེ། དེ་ན་ཨེ་ནེ་པད་ཉི་མ་ཚེ་རེ་ཕོ་ལོང་སེབ་ད་ཏིག་ཡིབ་སེ་ནང་མ་ན་ཧོ་དཀར་པོ་གོན་ནི་ནོག་པ་ཕོ་ལོང་ནང་ཙོགས་གཏོང་བ་ཀྱག། མ་ན་ཉི་མ་ཚེ་རེ་མ་ན་འགུལ་མ་འགུལ་ལ་འདུག་སྤིན་ལོ་ལེ་མ་ན་ཉི་མ། ཕོ་ལོང་ཁྲོ་མ་ན། ཨེ་ནེ་ཕི་ཏོག་ཆེན་ཆེན་ཡང་མུན་ཆུ་རུབ་ཨིན་རུབ་ཨིན་ཨེ་ནེ་ཡང་བིངས་སེ། ཨེ་ནེ་དེ་འོང་རེ་ཆུ་རེ་ཡང་དེ་ཟུག་རེ་ཆུ་མིག་རེ་ཐོབ་ཀྱག་ད་འོ་དེ་དེ་ཕེ་ཁུར་ཡོད་པིན་ལོ་ཆང་གཡོག་པིན་ན། ཀྱ་ལ་ཆུ་ཧྲུལ་རེ་དེ་ནེ་ཕེ་ག་མིན་ཆུ་འཐུང་ཨིན་ནི་ད་བེན་ཚ་ནི་ཚ་ནི་ཨེ་ནེ་ལོག་ཁ་ནོག་ད་ལ་དྭགས་ངོ་ལ་ཀྱོག་ཁ་ནོག། ལ་དྭགས་ངོ་ལ་འཁོར་ཁ་ནོག། དེ་མཚན་ཚེ་རེ་མེ་མེ་མེ་འགྲུལ་ཀྱག་ཡེ་ན་མ་ན་ཀུན་མ་འདུག་པ་ལེ་མ་ན། ཡང་ཐོ་ར་ཟུག་པོ་ལ་སྔ་ཐོག་ག་ནམ་ལངས་སིན་ལངས་སིན་ནི། ནམ་ཟིའུ་བ་ཅིག་ཡང་མེ་མེ་བས་ད་ཡ་ཙོགས་ལ་དེ་ན་ཙོགས་ལ་པད། བྲག་གི་ཡོག་ག་ཕོང་སེབ་ལ། ཡང་ཏིག་ཡིབ་སེ་མ་ན་ཉི་མེ་ཉི་མ་འགུལ་མ་འགུལ་ལ་མེ་མེ་ཉིད་ཏང་སེ་ངལ་ཚོ་སེ་འདུག་ཀྱག་ཡིན་ན་མ་ན་པད་ཉི་མ་ན་མཐོང་ཆ་ནོག་པ་ན་ཁོ་ག་ན་ཁོའི་ཅི་པོ་ཡོད་ཨ་སྟག་ན་ཅི་ཁོའི་ཡང་ཧེ་ལི་ཀོབ་ཊར་ཙོགས་དེ་ཟུག་ཡིན་ན་ཙལ་ཏང་བ། དེའོ་མེ་མེ་འཇིགས་ཀྱག་ཡིན་ན་ལེ། མེ་མེ་མ་ན་པད། དེ་ན་ཙོགས་ལ་པད། ཉི་མེ་ཉི་མ་ཕོང་སེབ་ལ་ཉིད་ཏང་སེ་འདུག་ཡང་མུན་ཆུ་རུབ་ཨིན་རུབ་ཨིན་ཡང་མེ་མེ་འགྲུལ་ཀྱག། ཡང་ཡ་ཙོགས་ལ་རེས་ན་ཆུ་རེ་ཐོབ་ཀྱག་རེས་ན་རྐང་རེ་ཐོབ་ཀྱག་ཞུས་ནི་ཕེ་ག་མི་ནི་མཇུག་མ་ན་ཆུ་འཐུང་ཨིན་ནི་ཏ་བེ་ནི། མཚན་བདུན་ཉི་མ་དྲུག། མེ་མེ་འགྲུལ་ལེ་སྟིང་ན་མེ་མེ་ལྡེམ་འཇོག་ག་མ་ན་ཧྲ་ར་བིང་ཀྱག་ཉེ་རང་ལེ་མ་ན། དེ་ཚེག་ནི་མེ་མེ་འོ་དེ་རི་ན་མ་ན་པད་གྲུབ་ཆ་ལ་མ་ན་ལམ་ན་མ་ན་མ་ཡོང་བ་ད་རི་ཐིག་སྒུག་སེ་མ་ན་ཁོ་སྔན་ལ་མང་པོ་འགྲུལ་ཁན་ལ་མ་ན་རི་ཐིག་སྒུག་སེ་མ་ན་གྲུབ་ཆ་ལ་རི་ན་རྐྱང་ཡོང་སྐྱག་མ་ན། མེ་མེ་ལྡེམ་འཇོག་ག་བིང་ཙ་ན་ཨ་འུན་ཀ་ན་སླེབས་ཆ་ཉེ་ན་ད་འུ་ཁྲོ་པ་འུན། ཁྲོ་པ་འུན་ལ་པ་ཏ་ཅོ་ཙ་ན་ཁྲོ་པ་འུན་ཨ་རྒྱ་མི་རྟ་ཞོ་རེ་མེ་མེ་ཨ་ཏེད་ཁན་འུན། བག་ཇ་སླེབས་པ་སང་ན་དུང་སྡིག་པ་རིག་འུན་དེ་འོ་ཤ། དེ་ཕི་ཏོག་པོ་འགྲུལ་ལེ་ཡོང་སེ་གོར་གོར་འགྲུལ་ལེ་ནང་། དེ་འོ་ཤ་ཚ་པོག་བཏང་སེ་ཏོག་པེ་ཐ་མེ་རྒྱན་ནེ་སྤང་ལི་ཡ་འདུག་སེ་ཀྱག་ཡང་། ཡོད་པ་སང་ན་གར་སོང་ཁོ་ཁྱེད་རང་ཁྱེད་ཀྱི་དེ་ཡ་ཡོང་སྐང་ལོག་པ་ང་ཅི་དེ་ཡ་མ་ཡོང་མ་ན་ཁྱེད་ཅག་ཚང་མ་བར་མ་འདུག་མ་ན། དེ་སྤ། ཡ། ཨ་སྡིག་པ་རིག་འུན་ལོག་སྐྱེལ་ལོག་ཉེ་ན་དེ་མ་ན་ཆ་མི་ཆུག་ཁྱེད་ཅག་ནང་དེ་སྤ། ཨ་མི་མགོ་15་ལོག་སེ་ཁྱེར་ལོ་ཡ་ལེ། ཨེ་ནེ་མ་ན་ཡང་དེ་འུན་མ་ན་ཁོང་སྡིག་པ་རིག་འུན་ཡང་ཟེག་བོར་ཁྱག་མ་ཟེར་ས་ཅི་གཏོང་ཞིག་ཟེག་དེ་འདི་བོ་རེ་ཏིབ་ཏ་ཅན་འདུག་སེ་མ་ན་ང་ཅག་ནི་རྒྱུས་མེད་མ་ཡོང་ཟིང་འོ་ད་ཡ་ང་ཅག་ཡོང་ན་ག་ཡོང་ཆ་མེ་མེ། ཅི་ང་ཅག་དེ་འདི་བོ་རིག་དེ་འདི་ན་སྦ་སེ་བོ་རུ་ག་རྒ་མེ་བཏང་སེ་བོ་རུ་ག་མེ་མེ་ནམ་བ་ཁུ་རུ་ག་ང་ཅག་པ་ཏ་མེད་རྒྱུ་ནམ་སེ་མ་ང་ཅག་ནི་ཅང་པ་ཏ་མེད་མ་ན། ང་ཅག་ནང་ཁོ་མེ་མེ་མ་ན་ཡ་ཏོ་ཞབས་ཕྱི་མེ་ནི་ང་ཅག་ཅང་མེན། ང་ཅི་ཕྲུ་གུ་ཚུང་ཚེ་ཚུང་ཚེ་ཕྲ་ཕྲུ་གུ་ལྟོགས་ཤ་རྒྱུ་དུ་ག་སེ་འདུག་ན་མ་ན་ད། དེ་ན་བན་ཆི་ན་འོ་དེ་ཅང་ལ་འགག་ཤན་ཅང་ལ་འགག་ན་མ་ན། ང་ཅག་འདི་ག་ཀ་ནས་དེ་བར་རེ་དེ་ཟུག་རེ་ཁྱེར་རེ་དོ་ཁ་ལེ་དོ་བ་སེ་ཕྲུ་གུ་ནི་ཤུལ་པ་བཀབ་ཆ་ཟིན་ནོག། འདི་ན་ཡོད་ཀ་ནས་ཤུར་པེ་རེ་མར་རེ་དེ་ཟུག་རེ་མང་ཉུང་རེ་ཁུར་རེ་ཁྱེར་རེ་དགུན་ན་ཕྲུ་གུ་གསོ་ཆ་ཟིན་ནོག། ང་ཅག་ངལ་བ་ཅན་འདི་ཀ་ངེད་ཅག་བཀག་སེ་བོ་རེ་ཅི་བུག་འདི་ཀ་ཟུམ་སེ་བོ་རེ། ཞུ་ནམ་སེ་ཟེར་རེ་ཞུ་བ་ཕུལ་ལེ་དེ་ནས་ཡང་ན་ཅང་པ་འོང་ནི་ཡིན་ན་ལེ་དེ་ཁོང་དེ་ཁོ་ལ་འདུག་ཀ་ནི་མི་འོང་ནི་ཨ་སི་ལ་འདུག་ད་ཁོ་སྡིག་པ་རིག་ཅང་མེད་ནོག། ད་ཁོང་གཡོག་པོ་རེ་ཙོག་རེ་དེ་ཟུག་རེ་ནོག་ཞབས་ཕྱི་རེ་ནོག་མ་ན། ཁོ་བོ་རེ་ཅི་བེ་དེར་ཡང་དོ་མུན་སང་ཙ་པིག་འཇོག་དེ་རིག་པ་སྐྱག་སྟིང་སྟིང་ན། དེ་སྟིང་ན་མ་ན་ཡང་ཟེག་བོ་རེ་ནང་ཨེ་ནེ་ཁོང་ཕུ་དེ་བཏང་སེ་སླེབས་ཀྱག་ཡ་ལེ་ད། མེ་མེ་བསྟན་འཛིན་ཚེ་རིང་མ་ན་ལྡེམ་འཇོག་ག་མ་ན་ཧྲག་ཧྲག་བིང་ཀྱག་ལེ་མ་ན། མཚན་བདུན་ཉི་མ་དྲུག་འགོར་ལོ་པ་ལེ། སྐྱོད་པ་སང་ན་འོ་ད་ཙོགས་སི་མེ་མེ་བསྟན་འཛིན་ཚེ་རིང་ཡིན་དེ་ནས་རྒྱ་མི་ཀ་ན་བིང་སེ་ཤོར་ཀ་ནས་སྤེ་ར་འདུག་ཉེ་རང་ལེ། ད་ཡུ་ང་ག་ན་ཚོར་ཟེར་ན་ཉེ་རང་ལེ། ཨི་ངོ་ན་ངོ་ནང་སྔན་ལ་ང་མང་པོ་ཚོར་མེ་མེ་བསྟན་འཛིན་ཚེ་རིང་འོ་དེ་ཤོར་ཀ་ནི། ང་མེ་མེ་བསྟན་འཛིན་ཚེ་རིང་ཁུ་རི་ཞལ་ན་ཚོར་ཁ་ན་ག་ཚོར་ག་རེ་ཚོར་ཟེར་ན་ཉེ་རང་ལེ། ང་དེ་ཙ་ན་རྒྱ་པེ་ན་སིལ་ཐིག་ཡོད་ཡང་། གཏིང་མོ་སྒང་ཡི་དག་སེ་མ་ནེ་དུང་ཕྱུར་ཟེར་པ་དག་ས་མ་ནེ་དུང་ཕྱུར་བཞེངས་སོད་པ་དེ་ཀ་ཁེ་ནང་བཱས་སླེབས་ཡོད་པིན། དེ་ཙ་ན་བཱས་ཨ་འདྲེ་ཡོད་པིན་ཉེ་རང་ལེ། སྔན་ལ་བཱས་པོ་གོ་མ་ཅོ་ཐ་རེ་ཟམ་པ་ཟེར་ཙ་སག་པ་སླེབས་ཅན་དེ་སྟིང་ན་དེ་ཀ་ན་ཡང་ལམ་ཅོ་ཟེར་སྐྱེ་དེ་ཁྱོང་ཟེར་གཏིང་མོ་སྒང་ཡུལ་དེ་མཇུག་པོ་ཁོ་རང་དག་ས་མ་ནེ་དུང་ཕྱུར་ཟེར་ཡང་དེ་ཀ་མུ་ནི་ཊི་ཧོལ་ནང་དེ་ཚང་མ་བ་ཟར་ཞིག་ཙོགས་ཤིག་ཆུང་ཅིག་འོ་དེ་ཀ་ཡེ་ནེ་འོ་དེ་བཱས་པོ་དེ་ཀ་ཁྱོང་ཆ་ཉེ་རང་ལེ་བཱས་སར་བིས་ང་ཏང་J&KRTC བཱས་ལེ། དེ་ཀ་ང་ཏང་གཏིང་མོ་སྒང་བཟང་པོ་པི་མེ་མེ་དགེ་རྒན་བསོད་ནམས། མེ་མེ་ནག་པོའང་ཞུ་ཨ་ནོག། མེ་མེ་དགེ་རྒན་ནང་ཞུ་ཨ་ནོག། ང་ཏང་སྐྱབས་རྗེ་རྟོགས་ལྡན་ཚང་རིན་པོ་ཆེ་ཁེ་ནང་ཡོངས་འཛིན་བཞུགས་སེ་ནོག། ཁོང་ཊི་ཅར་དགེ་རྒན་པོ་བཞུགས་སེ་ནོག། ཁོང་ལ་དྭགས་སི་རྒྱལ་རབས་ཤིག་ཡང་འབྲི་ཡ་མཛད་དེ་ནོག། ཡང་མེ་མེ་མ་པད་ཡང་ཤུགས་ཅན་དབང་ཅན་ཁ་ཤུགས་ཅན་ནང་མ་ན་དེ་ནི་ཡོན་ཏན་ནང་རྒྱལ་ལ་ཡོད་མཁན་མ་འཇིགས་པོ་ཡོད་སེམས་ཀྱང་མེ་མེ་དགེ་རྒན་ཟེར་མཁན་ཅིག་བཞུགས་འདུག་མ་ན། མེ་དགེ་རྒན་ནག་པོ་ཟེར་མ་ན། ནག་མེར་མེར་ཅིག་མ་ན་ཅན་ཅིག་བཞུགས་སེ་མེ་མེ། འོ་དེ་མེ་མེ་དགེ་རྒན་ན་དེ་ཀ་ཆིབས་ཤེ་ཆིབས་སེ་སྐྱོད་ངེ་ན་ལེ་བཟང་པོ་པི་ཀ་ན། ཡིན་འོ་དེ་བ་སི་ན་ལེ་ཡ་བཞེངས་ཤར་ལ་དེ་ཀ་ཧྲིངས་པ་དེ་ཀ་མེ་མེ་བསྟན་འཛིན་ཚེ་རིང་ཡང་སླེབས་སེ་འདུག། ཡོད་པ་ཅི་ནི་འོ་དེ་དེ་ཀ་མེ་མེ་དགེ་རྒན་ནི་དྲི་ཡ་ཟ་དེ་ནག་མེ་མེ་བསྟན་འཛིན་ཚེ་རིང་ཡང་། ག་རེ་བསྟན་འཛིན་ཚེ་རིང་མ་ན་འོ་དེ་ཁྱེད་རང་ག་འདུག་སོང་ལ་དེ་ཙ་ན་མ་ན་ག་ཟུག་ཤིག་པ་ཤི་སོང་། དེ་ཀ་ན་རྒྱ་མི་ལ་ག་ཟུག་བ་བུད་ཁྱེད་རང་དོ་ཅིག་མ་ན་ཤོད་དང་ག་རེ་དེ་འོ་ན་ཙ་ག་ཙོག་རེ་ཚོར་བ་ང་། མ་ན་ཁྱེད་རང་གཞུང་དག་རིག་ཤོད་དང་ག་རེ་མོ་ལེ་ནག་པ་ང་དེ་ཙ་ན་མ་ན་ཡང་འོ་དོ་ཙོག་དེ་སྤེ་ར་ཉན་ཆ་ལ་མ་དད་པ་ཅན་ཡོད་ཀ་ལ་ད་ལྟ་དེ་མེ་མེ་ཅིག་ཟེར་ཆ་ནག་བསམ་ཡང་ང་མ་ན། མ་ན་རྒད་པོ་རེ་ཞལ་ལྟ་ས་ལེ་པིན་ན་ང་མ་ན་མེད་ཁ་མེད་དེ། དེ་ཕྲུ་གུ་ཚོ་ཧང་སྤ་ཚན་དོ་སང་ཆ་སང་འོ་དེ་རྒད་པོ་རེ་སྤེ་ར་བཏང་ས་རེ་མ་ལ་ལྟ་སེ་འདུག་གང་གི་ཡོད་པིན་ཡ། པ་ད་རེ་མེ་མེ་བསྟན་འཛིན་ཚེ་རིང་ཅིག་ཤ་ཆ་རག་ས་མ་ཅིག་ང་ཚང་མ་ན་དེ་ཀ་པར་ལྟད་མོ་ཅོ་སེ་འདུག་སེ། ཉངས་པ་ཨེ་ནེ་ཨིན་ན་རུང་སྤོ་མ་ན་དག་ས་མ་ན་མེ་མེ་ཤི་མོལ་ཁན་བོ། ང་འོ་དེ་ཀ་ན་མེ་མེ་བསྟན་འཛིན་ཚེ་རིང་ཁུ་རི་ཞལ་ན་ཚོར་རེ་ཉ་ལེ་མེ་མེ་དགེ་རྒན་ནག་པོ་ཤ་འདུག་ལེ་མེ་མེ་དགེ་རྒན་ལ་ཤ་ལ་འདུག་དགེ་རྒན་བསོད་ནམས་མེ་མེ་བསྟན་འཛིན་ཚེ་རིང་། ཨེ་ནེ་བཏང་ས་ཟ་རྒྱུ་འཐུང་རྒྱུ་རེ་ཁྱེད་རང་། བཏང་ཅ་ན་དགེ་རྒན་ལེ། ཅ་ན་ང་དེ་རིང་མི་ས་ཡ་ཀ་ན་ཁང་པ་ན་ཁུ་རེ་ཁྱེར་ཁན་ནི་དེ་ལ་རྒྱུ་ལ་ལོངས་སྤྱོད་ཅོ་སེ་བཏང་སྤ་ལེ། ཁོ་རྐུན་མ་རྒྱ་ནག་ངེ་རང་ལེ། ཁོ་རྐུན་མ་རྒྱ་ནག་ཡི་ཀ་ཟན་ཟ་སང་རྒྱ་གར་རི་ཆུ་འཐུང་སེ་འདུག་ན་སྐྱིད་ཆ་འདུག་པ་དགེ་རྒན་ལེ། མི་ངང་ནི་གཏོང་སེ་འདུག་པ་ལེ་མ་ན། ལ་ཞུ་ཤོག་ཕུ་ལེ་མི་ནེ་ཕི་ལོག་གམ་ཆ་མ་བཅུག་ས་རེ། ཁོ་རྐུན་མ་ལེ་ཁོས་སྤེ་ར་བཏང་སེ་ལེ། མ་ན་དགེ་རྒན་མཁྱེན། བདེ་ཆོས་ལ་ཆེན་བསམ་ན། ཁོ་རྐུན་མ་ཞུ་ཡི་ཀ་བྲིས་སེ་ཞུ་ཤོག་ཕུ་ལེ་མི་ནེ། བདེ་ཆོས་ལའང་ཆ་མ་བཅུག་ས་རེ་དགེ་རྒན་ལེ་ཁོས་སྤེ་ར་བཏང་སེ་ལེ་མ་ན། ཟེར་འདུག་ཡ་འོ་དེ་མེ་མེ་བསྟན་འཛིན་ཚེ་རིང་ཡ་མ་ན་ཧྲན་ཏེ་རྒྱ་མི་ཡ་ག་བར་འདུག་ལེ་མ་ན། མ་ན་ག་རྒྱ་ནག་ཡི་ཁར་ཇི་ཟ་སང་མ་ན་རྒྱ་གར་རི་ཆུ་འཐུང་སེ་འདུག་ན་སྐྱིད་དོག་མ་ན། ཡིན་ནོ་ཞུ་ཤོག་ཕུ་ལེ་མི་ནེ་མ་ན་པཱ་ལ་ཆ་མ་བཅུག་ལོ་མ་ན། མི་ངན་འདུག་ལོ་མ་ན། ཡིན་ནེ་ཅི་སོང་ཧ་ཅོ་མ་ན་ད་ཅོ་རང་ཆོ་མེད་ཟེར་སྐྱག་ཡིན་ནེ་མ་ན། ད་སྟེ་ཚང་མའི་ཀ་ན་ཁོང་གྲིབ་ཏ་བཏང་སྤ་སང་ན་སྤེ་ར་མ་བཟོ་སྤ་ནག་པ། དེ་ནེ་དོ་སྔ་ལ་འདི་རུ་གྲ་སྒྲིག་ཅོ་སེ་ཆར་དགོས་པ་ངོ་མ་ཆ་ཙ་ན། ས་ནི་ཚེ་ཡིན་ནང་ཁོང་ང་ལྷབ་སེ་ཁྱེར་དགོས་པ་ནི་དེ་ཟུག་དེ་ཟུག་གྲིབ་ཏ་ཡོང་ཅོ་ཁན་རྒྱ་མི་ཡོང་ན་དེ་ཟུག་ཡོང་ན་དེ་ཟུག་ཟེར་ར་ཟུག་ཟེར་པ། མི་ལ་བ་དགེ་རྒན་ལེ་ཅི་ཡང་ལྷབ་སེ་ཡོད་པིན་པ་ལེ། ཁོ་རྐུན་མ་ངུན་ལ་བུང་བུ་བ་དམ་ཆོས་ཤ་དེ་ག་ན་འགྲོ་དགོས་ཅན་དགེ་རྒན་ལེ། མགོ་ལོག་པོ་རྐྱང་ཕིག་ཟེར་པ་ལེ་མ་ན་ཁ་རེ་མི་རེ་ཟེར་ཡ་མ་ན། མ་ན་ཏིག་སྐར་ལེ་མ་ན་ང་མ་ན་ལེ་ན་མ་ན་ངེ་རང་ལེ་དུ་ནི་ཁོ་བུང་བུ་བ་དམ་ཆོས་ཤ་དེ། ག་ན་ཉན་ཆ་ཁོ་ང་ལྷབ་ཁན་བོ་ཁོང་ཟེར་ཆ་ན་ངེ་རང་ལེ་མེན་ཁན་རྐྱང་ཟེར་རག་ལོ་མ་ན། དེ་ན་ད་རུང་འོ་དེ་དེ་དང་པ་པི་ཨ་ཞང་ཚེ་དབང་ནོར་བུ་ཁྱེད་ནང་ས་སང་རྒྱ་ལ་ཁོ་ཟེར་རག་ལོ་མ་ན། མེ་མེ་ན་གོ་མ་གྲབས་ཤི་ཅོ་ཟེར་པི་ང་ཏང་ཟུམ་ན་ཁྱེད་ནང་འདི་ཟུག་ཟེར་ལོ་ཨ་ཟུག་ཟེར་ལོ་འདི་ཟུག་དེ་སྐོར་ལ་དྲིས་ན་འདི་ཟུག་ཟེར་ལོ་ཨ་ཟུག་ཟེར་ལོ་ཟེར་ད་གྲབས་ཤོ་ཟེར་ཀྱག་མེ་མེ་སྔན་ལ་ལྷབ་སེ་ཁྱེར་ཀྱག་པ། ཨ་ངུ་ལ་རྗེད་ཀྱག་ངེ་རང་ལེ་འབྲོག་སོང་པ། ཡིན་ན་ཡི་ཚེ་དབང་ནོར་བུ་མེ་མེ་ལབ་ཁན་ནོ་མ་ན་ཡི་ཏུ་འདུག་ལོ་ཁོ་ཚེ་དབང་ནོར་བུ་མ་ན་སྟོང་ཆ་ཞིག་མ་ན་མ་ཟེར་ལོ། ཨེ་ནེ་བན་ཅིག་ན་ད་ཨ་ངུ་ལའང་དྲིས་མེ་མེའང་དྲིས་པ། ད་ཨ་ངུ་ལ་མེན་ཁན་རྐྱང་ཟེར་པ་མེ་མེ་མ་ན་ཅང་ཟེར་ར་མ་ཤེས་ལོ་ངེ་རང་ལེ་ད་ཅི་ཟེར་ན་ཨ་ཀ་དྲིས་ན་མགོ་ལོག་ཟེར་ཆ་ནོག་པ། ཨེ་ནེ་མེ་མེ་དྲིས་ཁན་མ་མེ་མེ་ཟེར་སྤིན་ལོ་ལེ་ཟ་བན་མེད། ཁྱེད་རང་ག་ན་ཡོང་སྤིན་ཕ་ན་ཅི་ཅོ་སྤིན་ཟ་བན་མེད་ཟེར་སྤིན་ལོ་ལེ་མ་ན་ཟ་བན་མེད། ཅི་དྲིས་ན་ངེ་རང་མེ་མེ་མ་ན་ཅང་མ་ཟེར་སྤིན་ལོ་མ་ན་མགོ་ལོག་ཆགས་སམ་ལོ་ལེ་མ་ན། བན་ཅིག་ན་ཆོ་མེད་ཅིག་བིང་སེ་ཡོང་ན་མ་ང་སྤིར་ཏིང་ང་ཆོག་སམ་ལོ་མ་ན། ཅི་རྒྱ་མིས་དྲིས་ནང་དོ་ལ་མ་ན་ཟ་བན་མེད་ཟེར་སྤིན་ལོ་དག་ས་མ་ན། ང་ཞི་ཏིང་མོ་སྒང་ཁོ་ལ་དེ་ཁོ་ལ་ཡང་མ་ན་མེ་མེ་སྤེ་ར་འོ་དེ་ཟ་བན་མེད་ཟེར་ཁན་དོ་མ་ན་ཡང་། ད་བི་སྐད་གྲགས་སོགས་སང་ཡིན་ནོག་མ་ན་ང་ཏང་ད། རེས་ན་ང་ཏང་འདུ་ཅི་ནོག་ཨ་ཅི་ནོག་ཟེར་ན་དེ་ཀ་ན་ང་ཏང་མི་ཡ་ཕར་ཕོག་ཚུར་ཕོག་འདུ་ཟེར་བཏང་ན་ནི་ཨ་ལ་ཕོག་ཆ་ནོག་ཨ་ཟེར་བཏང་ན་ནི་འདུ་ལ་ཕོག་ཆ་ནོག། ད་སུ་ཨིན་ཁན་ཅོན་སུ་མེན་ཁན་ཅོན་ཅི་ཟེར་ཨིན་ཟེར་ཤ་ཟི་ང་ཏང་སྐབས་རེ་ཡོང་ང་ནོག་པ། འོ་ད་མེ་མེ་བསྟན་འཛིན་ཚེ་རིང་ཌའི་ལོག་པོ་བཏང་ངེ་ན་ལེ། ཟ་བན་མེད། སྐྱོད་པ་སང་ན་འོ་ཙོགས་ལ་མེ་མེ་བསྟན་འཛིན་ཚེ་རིང་རྒྱ་མི་ཀ་ན་བུད་ཡོང་ཁན་ནི་འོ་དེ་ཐང་འདུག་འདུག། ཅང་ཐང་སྐྱོད་དེ་བུད་ཡོང་ཁན་ཡ། མེ་མེ་ཚོང་ནང་དེ་ཚང་མ་ལ་ག་ན་ཐོབ་ཆན་ཨིན་ནང་མེ་མེ་ཁོ་རང་། ཨེ་ནེ་རྒྱ་མི་ལ་ག་མ་ན་མ་ལེ་བ། པེ་ཀིང་ཟེར་འདུག་པ། ད་པེ་ཀིང་མ་ན་ང་པེ་ཀིང་ང་ཁྱེར་བ་ལངས་པ་ནོ་ནོ། མ་ན་པེ་ཀིང་ང་ཁྱེར་ཅན་ལོ་པ། ཁོ་རྐུན་མེ་ཆེན་མོ་ཡོང་སེ་གི་ན། དཀོན་མཆོག་ཅིག་སྲུང་སེ་འོ་དེ་ཆར་པ་བཏང་སོང་དེ་ཁྱི་སོན་ཆ་ཅག་ངུ་ནང་མ་ན། ཁོས་ན་བཞུགས་ཁྱི་པུ་ལི་ན་བཞུགས་དེ་ཞག་འོ་དེ་དེ་སན་ཏྲི་ཡང་མ་ན་ཏན་པེག་པ་སེ་མ་འདུག། ཨེ་ནེ་འོ་དེ་དེ་ཨིན་ནི་རྒྱ་མི་ཁུ་རི་སི་པ་ཏན་ཏན་ཨིན་ནོག། འོ་དེ་ཁྲུས་ཅིག་ཅི་ཡ་སྙིང་རྗེ་ཡ་ཅི་བ། འོ་དེ་ཀུ་རི་སྒོ་ལ་འོང་སེ་མེ་མེ། བས་པ་སང་ན། ཡ་ཁོ་དོ་ནི་ག་ཁོ་མ་ན་ད་ཅི་ཁོས་བས། སྡིག་པ་ཚོ་ར་སྙིང་རྗེ་ཡ་ཅི་སོང་ད་རྒྱ་ར་མོ་ཀེག་འདུག་ཏོང་ཤོར་ཤོར་ཆ་དེ་ན་རྒྱ་ཀ་ཤོར་ཟེར་ཨིན་མིན་ན་བསམ་ཆས། ཡ་ཨེ་ནེ་འོ་དོ་བ་སེ་མེ་མེ། མེ་མེ་ཁོ་རང་ཧུ་ཤར་ན། སྔན་ལ་ཅང་ཐང་མ་མང་པོ་སྐྱོད་ཀ་ནི། ས་རྒྱུས་ཆུ་རྒྱུས་ནང་། ལམ་རྒྱུས་ནང་། ཡུལ་ལི་དབྱིབས་ནང་། དེ་ཚང་མ་ཁོ་ག་ཆུ་སྡོད་པ་སང་ན། དེ་ནི་ཁོ་མ་ཞག་མཚན་གཅིག་གཅིག་པད་རྒྱ་མི་ན་ཤོར་ཀྱག་མ་ན། རྒྱ་མི་ཁུ་རི་ན་མགོ་ལོག་ག། དེ་སྟིང་ན་ཨེ་ནེ་མེ་མེ་བ་རི་ཀྱོག་ཀྱབ་སེ་དེ་ནི་རི་ཟུམ་སེ་འོ་ཟོ་ཉི་མ་ཉིད་ཀྱང་མཚན་ལ་འགྲུལ་ལི་ནི། ཆུ་ཐུན་ཕེ་ག་མི་ནི་སྐྱོད་དེ། ཞག་མ་བདུན་ངོ་ལ། འདེམ་འཇོག་ག་ཧྲ་ར་བིང་ཀྱག་ཉེ་ན་ལེ། ཡ་ནི་དེ་སྟིང་ན་མ་ན་ཡང་རྫས་ཀྱི་སྟིང་ཅིག་ན་མ་ནི། ཡ་ནི་ཁོ་ཚང་ཀ་མ་སླེབས་ཀྱག། ཁྲོ་པ་ངོ་ཁུང་རི་ཁྲུ་ཡང་ཡིན་ནོག། མེ་མེ་བསོད་ནམས་བཀྲ་ཤིས་ཚང་མ་མ་སླེབས་ཀྱག། མེ་མེ་སླེབས་ཚར་ཀྱག་དེ་དེ་མ་ན་ལེ་ཡ། འདི་ཀ་ཟུམ་ཚེ་ན་ཡང་ཙ་པིག་ཁྱེད་རང་ཀ་ན་བིང་ཟེར་ཅི་བཏང་ཟེར་འོང་ཟེར་ཡང་ཨ་བི་ནང་དེ་ཚང་མ་སང་མེ་མེ་ཡང་ཙ་པིག་ནགས་སྟངས་ཁ་ནི་ཐིག་རག། ཏིབ་ཏ་བིབ་ཏ་ཡང་ཅི་ཟེར་ན་ཁོ། དེ་བོ་ཞིག་ན་སྐུ་ཚེ་ལམ་བཅུག་ཟེར་ན་ཅི་ན་ཡང་ཙ་པིག་ཏ་ཡང་སོང་ཁ་ནི་ཐིག་ད་ཅི་ན་མེད་ན་དོན་དག་པོ་མེ་མེ་རྒྱ་མི་ཀ་ན་འོ་ཟོ་བ་ཐར་ཁྱག་ད་དེ། ཡོད་པ་མེ་མེ་བསྟན་འཛིན་ཚེ་རིང་ན་ཚུལ་པོ་རུང་སྤོ་ཁྱེད་ན་འོ་ཙོག་ཞིག་འདུག། མེ་མེ་བསྟན་འཛིན་ཚེ་རིང་མ་ང་ཏན་འཇུག་ཟེར་པིན། མ་ན་དེ་ནས་ཁོང་གི་ནང་ང་ད་དག་ས་ང་ད་པེ་ནེ་དེ་ཙམ་ཁོང་དེ་ཏིག་ན་ཅང་ཨ་ཟུག་ཚོང་བསྒྱུར་མ་བསྒྱུར་པིན་མི་ཀྱག་ཡིན་ནང་ས་མན་ཟེར་ཁན་ང་ད་དག་ས་ནང་ང་ལྟ་ན་མ་ན་ཁོ་རང་སྔན་མེ་གཙུག་ཐུལ་ཁོ་རང་མ་ན་400 500ཡོད་ལ། ད་དག་ས་མ་ན་ཧིང་ཚེ་ཆ་དེར་འདི་ཟུག་སོང་སེ་མེད་ནང་མ་ན་100ད་ཐལ་ཡོད་འགྲོ་མ་ན། དེ་ནི་མ་ན་ལི་བི་སྟན་མ་ན་ལྟད་མོ་མ་ན་ཧ་ལ་ཤ་མ་ན་མིག་འཁྲུལ་ཆ་ཡོང་འདུག་ཡང་ན་ལི་བི་སྟན་མ་ན་ད་རུང་ཁོང་ཁང་པ་མ་ན་ལི་བི་སྟན་རྐྱང་ཏིག་ན་མ་ན་ནང་གསུམ་གསུམ་བཞི་བཞི་ཡ། སྐྱབས་གབ་ཆས། ཡ་དེ་དེ་ནས་དེ་ལྟ་ན་རྒྱ་ནག་ཡིན་ཁྱེད་ནང་ང་ཏང་ཀ་ལིན་ཁབ་དང་རྒྱ་རུམ་ཟེར་དེ་ཚང་མ་མ་ན་སྔན་མའི་ཅིག་པོ་དེ་ནོ། དེ་ནས་སྡིག་གཙང་བུ་ཏིང་ཆོར་རྫ་ཟེར་མཁན་དེ་ནས་རྟ་ལྟེབ་ཆས། ཡ་དེ་རིགས་མ་ན་ཨེ་ནས་ཅ་ལག་ཐག་པ་ཟེར་ཆ་ཐག་པ་འོན་མ་ན་སྟེང་ལ་སྟེང་མ་ན་ཁོ་རང་སྤུལ་ཙོག་ཙི་ཟུག་ཐག་པ་བདེ་མོ་ཡོང་འདུག་པ། ང་ཏང་བལ་ཐག་ཡིན་ན་དཀར་པོ་ནང་དམར་པོ་ཧྲིལ་ཁན་རུལ་ཙོག་མ་ན་ཚོས་ན་མ་ན་མི་འདྲ་མི་འདྲ་སྤེལ་ལེ། དེ་ནས་སྔན་མེ་དེ་ཧུག་རྡོ་ནང་ད་འོ་དེ་རིགས་པོ་མ་ན་ཁོང་ང་ཁྱེད་ན་མ་ཨེ་ནི་ནོར་ཅ་ལག་མ་འཇིགས་པོ་དེ་ནོག་དག་སང་མ་ན་ཨ་སི་ལ་བདེན་པའི་ཁོང་ཁྱེད་ན་ང་མ་ན་ལོ་ལྔ་དྲུག་བཅུ་གི་སྔན་ན་ཕ་ལ་ཟེར་འདུག་ངེད་ཅག་ན་མ་ན་མིའུ་ཟི་ཡམ་ཅིག་ཙོགས་ཅིག་བཅོས་སང་རྒྱ་ན་ཟོ་མ་ན་ནང་ཅིག་ཅིག་ན་མ་ན་འོ་དེ་ཚང་མ་ཁྲིག་རིགས་སེ་བདེ་མོ་བཅོས་སེ་པ་ད་ཀོ་ཤན་ཀོ་ཤན་དེ་འབྲུག་རིས་ཡིན་ནོག་པ། སྔན་མེ་ཀོ་ཤན་འབྲུག་རིས་རྙིང་པ་སྔན་མེ་རྒྱ་ལ་ཀོ་ཤན་ཡོད་མ་ན་དཔེ་བོ་དེ་མ་ན། འོ་དོ་ཙོགས་སེ་ཡེ་ནས་འདུག་ཡ་ལེ། མེ་མེ་སྟན་དེ་སེ་མེ་མེ་ས་མན་སྟོང་བདག་ཟེར་ཡིན་ན་སྟོང་གཅིག་བདག་པོ། ད་དེ་སྟོང་པོ་ཁྱེད་ནོ་དེ་ཙ་ན་ཤུ་བི་པེ་ནེ་མེན་ཀྱག་ད་ནག་དེ་ཡིན་ཀྱག་ད་ཡང་ཟེར་ཁན། དེ་ཙ་ན་འོ་དེ་ནག་དེ་འུ་ནི་ཀ་ཀ་རེ། རྒྱ་ནག་མི་ཆེན་མེ་གི་ཡིན་ཅིན་མིན། ང་ཙོགས་སེ་ཧྲ་མེད་ཁན་ནི་མིག་ཡོང་འདུག་ཡ་ལེ། འོ་ཡོད་པེ་ནེ་ཡོད་ཀྱག་དེར་མུ་ལི་པེ་ནེ། སྐྱོད་པ་ཚང་ན་འོ་དེ་འོ་ཁྱེད་ནས་ས་མ་ནི་མེ་མེ་བསྟན་འཛིན་ཚེ་རིང་སྐོར་ལ་ཞིག་ཡིན། འདི་ཡ་ན། ཡིན་ན་ན་མཉམ་པོ་ཁྱེད་ན་མེ་མེ་བསྟན་འཛིན་ཚེ་རིང་རུང་སྤོ་འདི་ཀ་ཆོད། ཡང་རྟིང་མ་རེ་སི་ཀ་ཁྱེད་ན་ཡང་རྟིང་མོ་ཟ་མི་སྐད་གྲགས་ཤིག་ཡང་འི་ཙོགས་སེ་རུང་ཞིག་ཁུ་རེ་ཡང་མཇལ་ཡིན། དེ་ནས་ང་འི་ཀ་ཞུ་བེག་ཅིག་ཅིག་ཡོད་ཕུལ་ཆ་རང་ངེད་ཅག་ན་ང་འི་གོ་མ་འི་ཅེ་ནལ་བོ་ཅོ་ཙ་ན་བདེན་པའི་མ་ན་ང་སྤྲང་པོ་ཞིག་ན་ཞུ་སེན། ང་ཡིན་ན་འི་ཅེ་ནལ་བི་ཀ་པེ་ནེ་ཡང་ཐོབ་བེད་ཀྱག་འི་ཀ་ན་ཀ་མ་ཡང་ཆ་ནོག་ཟེར་ཁན་ནི་མ་ན་ང་རྒྱུས་མེད་པིན་ཡ་ལེ། ཏིག་ན་དེ་ནས་ཡང་དེ་ངོ་རེ་ན་ཁོང་རེ་མ་ལ་བ་ཁྱེད་རང་ཅེ་ནལ་བོ་ལ་མ་ན་མི་མང་པོ་གཟིགས་ཐིག་འདུག་མ་ན། ཡིན་ན་ནི་བན་ཅིག་སབ་སི་ཀ་རའིབ་ཤན་རྒྱ་ལེགས་ཆ་ན་མང་པོས་ལྟ་ན་ཡུ་ཊུབ་བི་ཕྱོགས་ན་པེ་ནེ་ཡང་བཏང་ནོག་ལོ་ལེ། པེ་ནེ་ཐམ་ལ་ཚག་པ་ད་ག་ཐོ་ཡོད་པ་ད་རུང་མ་ན་འགོ་ཟུག་གི་ནོག་པ། དེ་ང་སང་ཨ་སི་ལ་ཨི་ཅེ་ནལ་བོ་བརྒྱུད་དེ་པེ་ནེ་ཐོབ་ན། ཨིན་ན་ཟུ་བ་ང་རྒྱ་གར་གཞུང་ངི་བཀའ་དྲིན་ལ། སྐྱབས་གནས་དཀོན་མཆོག་གསུམ་པའི་བཀའ་དྲིན་ལ། ཕ་མ་བཟང་པོའི་སྨོན་ལམ་གྱི་བཀའ་དྲིན་ལ། ང་ཅང་རྒོ་ཤ་མེད་པེ་ནེ། ཐད་ཐད་དུ་མ་ན་ལེ་ང་རི་བོས། ཐད་ཐད་ཆེད། ཨིན་ན་ཨི་ངེ་ཅག་ཚང་མ་གཟིགས་སེ་ཨི་ཡུ་ཊུབ་བི་ཅེ་ནལ་བོ་བརྒྱུད་དེ་འདི་ཀ་ན་ཡོང་སྒོ་ཡོང་ན། དེ་ནས་བདེན་པའི་འོ་དེའུ་ང་ད་དགེ་བའི་ལས་ལ་ང་གོ་ལིན་ས་མེད་ནག། དག་སང་ང་དེ་བོ་དེ་བོ་རེ་ཡ་ཅི་ཏོང་རེ། ཕ་མ་མེད་ཀ་ནེ་ཕྲུ་གུའི་སྐུལ་རེ་ཟེར་ར་ཙོགས་ཡ་ཕྲུ་གུ་དེ་གཟུགས་པོ་མ་བདེ་ཀན་ཡ་ཁྱ་ར་ཁྱོ་རེ་གང་ཞིག་ལག་ཞིག་ཡ་སྐྱོན་ཡོད་ཀན་ཟེར་ར་ཙོགས། ཡ་དེ་བོ་རེ་ཡ་རྒད་པོ་རྒད་མོ་ལྟ་ཀན་ཡར་ཀན་མེད་ཀན་རེ་ཟེར་ར་ཙོགས། ཡ་ཁེ་ནང་ཨ་བ་ལེ་ཨ་མ་ལེ་ངོ་གྲོངས་ཤ་ཀན་ཕྲུ་གུ་སིལ་ཀན་རེ་དེ་ཟུག་རེ་ཡ་ང་ཏུར་རྒྱུ་ནི་ང་རང་ཅང་དོ་ལ་ཅང་སུའང་མ་ན་མང་པོ་ཨ་ཟུག་མ་ཅོ་ཨ། ང་ཙ་བིག་རེ་ཙ་བིག་རེ་ཉན་ཀན་སྐྱོགས་ཀན་ནི་རོགས་རེ་ཙ་བིག་རེ་ཅོན་མ་ལོ་མང་པོ་སོང་སེན། དེ་ང་འོ་དེ་ཟེར་ཟེར་ར་ཅིག་ང་དེ་ཡོ་ཨ་ཟུག་ཡོངས། ད་ཨི་ཅེ་ནལ་བོ་བརྒྱུད་དེ་ཡོང་སྒོ་ཡོང་ན། དེ་ནས་མི་མང་ལ་ཁེ་ནང་ཨི་རུང་ནང་དོ་ཟག་ཤ་དེ་ཐུགས་ཡང་སང་སྐྱོད་ཆ་རག་པ་ནང་ཐོག་ཤ་རག་མཉམ་པོ་དེ་ནས་ཡོང་སྒོ་ཡོང་ན་འོ་དེ་ཡོང་སྒོ་དེ་ནས་བདེན་པའི་ང་ད་འོ་དོ་ཙོགས་སི་འགྲོ་ས་བཟང་པོ་རེ་ཡ་མི་དགོས་ཀན་རེ་རྒད་པོ་རྒད་མོ་དགོས་ཀན་རེ་ཕྲུ་གུ་ལྟ་ཀན་ཡར་ཀན་མེད་ཀན་རེ་རྒད་པོ་རྒད་མོ་རེ་ཡ་ཕ་མ་མེད་ཀན་རེ་ཕྲུ་གུ་རེ་ཡ་ནད་པ་རེ་ཡ་དེ་ཟུག་རེ་ཡ་མ་ན་ང་ཁོ་རང་པེ་ནེ་གཅིག་ཡམ་དོན་ལ་འཐོར་མ་བཅུག་ག་ང་དང་ཆ་རག་པ་དེ་ན་འདི་ཅེ་ནལ་བོ་ན་པེ་ནེ་ཡོང་ན་བསམ། འོ་ད་ག་ཚག་པ་མ་ཡོངས། དེ་ཕི་ཡ་ཁེ་ནང་ཉེ་ཞ་ཚང་མ་ད་ང་ཞུ་བ་ཕུལ་ཡིན། གལ་ཏེ་བདེ་མོ་སན་ན་ཕན་ཐོགས་ཤ་ཡོད་ན་ཐུགས་སྨན་སོབ་ན། དེ་ནས་ཨི་ཅེ་ནལ་བོ་ལ་སབ་སི་ཀ་རའིབ་མཛད། གཟིགས་ས་མཛད། ལའིཀ་མཛད། ཤེར་མཛད། ཨིན་ན་པེ་ནེ་ཡོང་ཆ་ཆ་ན་དེ་ནས་ཉེ་ཞ་ཚང་མའི་ཕྱོགས་ན་ང་ཏང་ཚང་མའི་ཕྱོགས་ན་དེ་པེ་ནེ་ང་ཏང་ཐག་ཆོད་དེ་ང་ཉེ་ཞ་ཚང་མ་ཞལ་ཆ་དེ་ང་ཏང་འགྲོ་ས་བཟང་པོ་ཕུལ་ཡིན་མ་ན། མ་འགྲོ་ས་བཟང་པོ་ཕུལ་ཡིན་དེ། འོ་དེ་འོ་ངས་ཞུ་བ་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།